ຄົນຫຼວງພະບາງຈະເຂົ້າໃຈເລື່ອງຂອງເຂດນີ້ຈະເປັນບ້ານເຈັກ. ໂດຍ ຕรงนี้เนี่ยคือเป็นเส้นกลางมรดกโลกนะ ໂດຍ และถัດไปตรงนั้นคือพระราชวัง ໂດຍ ສະຖາປະນິກມາເຈີຜູ້ຮູ້ເລື່ອງລາວວັດທະນະທຳໂບລານ ໂດຍ ມາເຈີກັນ ເຖິງໄດ້ອອກມາເປັນຮ້ານນີ້. ໂດຍ ທີ່ນີ້ນະຮະ Little Lao House Little Lao Culture and Restaurant ແລ້ວກໍຊັ້ນ 2 ໂຊຊຽວນະຄັບ. ເມື່ອຄາວທີ່ແລ້ວເຮົາມາໄດ້ກິນອາຫານທັງສາມຮ້ານແຕກຕ່າງກັນຍັງໄງ ຂ້າງໃນນີ້ຈິງໆແລ້ວເນີ້ຍ ເຂົາລົງລາຍລະອຽດເຍອະມາກໆນະ ມີປະຫວັດອະໄລບາງຢ່າງ. ຜົມເຫັນມີໂຕະອັນໜຶ່ງດ້ວຍນະ ທີ່ເປັນຕະກູນຂອງພະຍານາກ 15 ຕະກູນ. ວັນນີ້ຜົມມາເຈີຄົນອອກແບບແລະຕົກແຕ່ງ. ສະບາຍດີ ສະບາຍດີ ຄຸນນ້ອຍ ສະບາຍດີ. ຢາກຮູ້ລາຍລະອຽດຂອງແຖວໆນີ້ເລີຍ. ເຂດນີ້ມັນເປັນເຂດບ້ານຂອງຄົນຈີນເນາະ ສະນັ້ນຄົນຫຼວງພະບາງຈະເຂົ້າໃຈເລື່ອງຂອງເຂດນີ້ຈະເປັນບ້ານເຈັກ. ຕອນແລກເຊື່ອບໍ່ ຜົມບໍ່ຮູ້ເລີຍວ່າບ້ານເຈັກຄືຫຍັງ. ຜົມມາເປັນ 10 ຄັ້ງ. ໂດຍ ມີຄົນເຄີຍບອກວ່າມາເຈີກັນແຖວບ້ານເຈັກ ຜົມບໍ່ຮູ້ເລີຍ. ອໍ ແມ່ນບໍ່? ໂດຍ ມັນຄືຫຍັງ? ອໍ ກໍຄືບ້ານເຈັກ ກໍຄືເມື່ອກ່ອນເນາະ ພະລາຊະວັງເພິ່ນຈະໄປເອົາຄົນງານເປັນຄົນຈີນມາກໍ່ສ້າງພະລາຊະວັງ ມີທັງຄົນຈີນແດ່ ຄົນຫວຽດນາມແດ່. ສະນັ້ນເຂດນີ້ຈະເປັນແຄ້ມຂອງຄົນງານ ຂອງພະລາຊະວັງ. ຄົນລາວຈະເອີ້ນເຈັກ ກໍແມ່ນຄົນຈີນນັ້ນແຫຼະ. ເປັນຄົນຈີນເປັນແຮງງານເນາະ. ຄັບ ແມ່ນ. ແຕ່ວ່າທຳໄມເຖິງໄດ້ມີວິທີການແບບ colonial style ລະ? ເມື່ອກ່ອນຖ້າຍຸກນັ້ນເນາະ colonial style ກໍຄືແມ່ນສະຖາປະນິກຈາກຝຣັ່ງທີ່ມາອອກແບບ. ໃນຍຸກນັ້ນກໍຄືແມ່ນທັນສະໄໝທີ່ສຸດແລ້ວ. ໄດ້ອິດທິພົນຈາກຝຣັ່ງ ກໍເປັນ colonial style ມາ. ແຕ່ວ່າຕຶກນີ້ຈະເປັນໂດດເດັ່ນກວ່າໝູ່ ກໍຄືຫຼັງຄາອີກແບບໜຶ່ງ. ເຮົາຊິເຮັດຈັ່ງໃດ ຊິຢູ່ນຳຕຶກເກົ່າທີ່ມີຄຸນຄ່າຂະໜາດນີ້ ແລະ ງາມຂະໜາດນີ້. ສະນັ້ນເຮົາກໍເລີຍວ່າຕົກແຕ່ງເຮັດຈັ່ງໃດໃຫ້ຄວາມເປັນລາວ ຄວາມເປັນວັດທະນະທຳໃນການອອກແບບ ໃຫ້ຄວາມຮູ້ສຶກເປັນລາວແທ້ໆ. ໂດຍ ຕາມທີ່ອອກແບບເນາະ ກໍຢາກໃຫ້ມັນເປັນຮ້ານກາເຟ ຮ້ານອາຫານເຊົ້າ ແລ້ວກໍເປັນແອັກທິວິຕີທຸກຢ່າງເນາະ ແລ້ວກໍມັນຈະມີບ່ອນໂຊນຂາຍຂອງທີ່ລະລຶກນັ້ນແຫຼະ. ກໍເລີຍວ່າຢາກໃຫ້ມັນແຍກ ແລະ ໃຫ້ມັນຢູ່ນຳກັນໄດ້ ທັງຂາຍອາຫານເຊົ້າ ທັງອາຫານສວຍ ທັງອາຫານຄ່ຳເສີບ ແລ້ວກໍມີຂອງຊູເວເນຍ ຂອງທີ່ລະລຶກທີ່ສາມາດເອົາໄປຕ້ອນ ໂດຍ ເອົາໄປຝາກໄດ້. ໂດຍ ແລ້ວຄຸນເຊື່ອໄໝວ່າຜົມລືມແນະນຳໄປນະ ຄົນນີ້ເປັນຫຼານຂອງສິລະປິນແຫ່ງຊາດຂອງຄົນລາວ. ເພິ່ນຊື່ວ່າລຸງມະນີວົງ ຂັດຕິຍະລາດ. ເພິ່ນຈະມີຜົນງານຫຼາຍໆຢ່າງກ່ຽວກັບບູລະນະປະຕິສັງຂອນວັດ. ເປັນສິລະປິນແຫ່ງຊາດທາງດ້ານວັດທະນະທຳ ສິລະປະວັດທະນະທຳແມ່ນບໍ່? ໂດຍ ແມ່ນ. ອໍ ໃນຍຸກນັ້ນ. ແລ້ວຄຸນນ້ອຍກໍເປັນສະຖາປະນິກ. ໂດຍ ຢູ່ໃນສືບສານຕະກູນນີ້ແຫຼະ. ໂດຍ ແມ່ນ. ໂອ້ ເໝາະເຈາະມາກເລີຍ ຄຸນສະຖາປະນິກມາເຈີຜູ້ຮູ້ເລື່ອງລາວວັດທະນະທຳໂບລານ ໂດຍ ມາເຈີກັນ ເຖິງໄດ້ອອກມາເປັນຮ້ານນີ້. ໂດຍ ນັ້ນແຫຼະ. ແລ້ວຜົມເຫັນທີ່ເດັ່ນມາກໆເລີຍນະ ກອບຮູບ 12 ລາສີ. ໂດຍ ມັນເປັນແນວໃດ ກ່ຽວຂ້ອງອະໄລຍັງໄງ? ກອບຮູບ 12 ລາສີຕົວນັ້ນກໍຄືປີນາກະສັດເກີດ ກໍເລີຍວ່າເຮົາຢາກເອົາມາມິກ ແລ້ວກໍຮ່ວມກັນຈັ່ງໃດໃຫ້ມັນຄວາມວ່າຄຳວ່າເປັນລາວຢູ່. ສະນັ້ນເຮົາກໍເລີຍໄດ້ກອບຕົວນັ້ນມາຈາກວັດທາດຫຼວງ. ອໍ ເປັນຂອງເກົ່າ. ໂດຍ ເປັນຂອງເກົ່າ ເພິ່ນຈະມີຢູ່ສີ່ໜ້າ. ພວກເຮົາຈະຄົງໄວ້ສະພາບເດີມ ວັດສະດຸເດີມທີ່ເຮົາ ໂດຍ ບໍ່ໄດ້ມ້າງ ບໍ່ໄດ້ແປງຫຍັງ. ເຊັ່ນ ວັດສະດຸ ເຮົາໃຊ້ວັດສະດຸທ້ອງຖິ່ນໝົດ ຄືເປັນໄມ້ ໄມ້ກໍໄມ້ສັກ. ໂດຍ ໄມ້ສັກຂອງຫຼວງພະບາງ. ຂໍຖາມອີກອັນໜຶ່ງ ມັນຄືເຮົາເຫັນສະດາເດີ ໄທເລັກເອີ້ນສະດາ. ໂດຍ ທີ່ນີ້ຮຽກອະໄລນະ ຫໍນາງແກ້ວ. ເພິ່ນເຮັດຫົວນາງແກ້ວ ຫົວລະຄອນ ໂດຍ ເລື່ອງພະລັກພະລາມ ເຂົ້າໃນວັງ. ໂດຍ ສະນັ້ນຕົວນັ້ນເຮົາຢາກໃຫ້ເຫັນວ່າມັນເປັນສາມລະດັບ ແຕ່ວ່າຫົວແຕ່ລະຕົວລະຄອນມັນຕ່າງກັນ ກໍຄືຫົວທຳອິດເປັນຫົວນາງສີດາ ຫົວທີສອງເປັນຫົວນາງອຸມາ ແລ້ວກໍຫົວທີສາມແມ່ນຫົວນາງແກ້ວ. ນາງແກ້ວ. ສະນັ້ນເຮົາຢາກໃຫ້ຮູ້ຊື່ໆວ່າຈຸດເລີ່ມຕົ້ນມັນຈະເປັນແບບນັ້ນ. ໂດຍ ຂັ້ນຕອນທີໜຶ່ງເນາະ ມັນຈະມີຍອດເປັນໄມ້ ແລ້ວກໍເພິ່ນຈະໂປ້ອິນກຣີດຽນ ຫຼືວ່າແມັດເທີຣຽວເປັນຫຍັງ ແລ້ວກໍອັນທີສອງ ເວລາຕິດດອກແລ້ວ ເຮົາບໍ່ໄດ້ລົງສີ ມັນຊິເປັນແນວໃດ. ອໍ ອັນທີສາມກໍເຮົາພອກຄຳແລ້ວ. ສົມກັບເປັນມໍລະດົກໂລກເນາະ ເພາະຈິງໆແລ້ວອະ ຢາກຈະຄີບອະໄລບາງຢ່າງເອົາໄວ້ ໂດຍ ຄວາມດັ້ງເດີມຂອງຫຼວງພະບາງເອົາໄວ້. ໂດຍ ຖ້າເຮົາໄປທາ ຫຼືເຮົາໄປມາກມາຍຈົນເກີນໄປ ມັນກໍຈະກາຍເປັນປະເທດອື່ນໄປ. ລືມເລີຍ. ໂດຍ ຄອນເຊັບຮ້ານນີ້ກໍຄືຂອງຂາຍຂອງຫຍັງຕ່າງໆ ເຮົາຈະເຮັດ 12 ລາສີທີ່ລະລຶກ ຖ້ວຍບ່ວງ ຖ້ວຍຫຍັງກໍເອົາ 12 ລາສີເປັນຄອນເຊັບ. ສະນັ້ນກອບຮູບຕ່າງໆກໍໄດ້ມາຈາກວັດທາດຫຼວງ ເພື່ອຊິເອົາມາໃຫ້ຢູ່ກັບ 12 ລາສີ ແລ້ວກໍພໍແຕ່ດີໄຊອອກມາ ມັນກໍງາມນະ. ງາມນະ. ໂອ້ ທີ່ນີ້ນະ ເໝາະມາກເລີຍ ຕອນບຸນປີໃໝ່ລາວ ໂດຍ ໄຫຼເຮືອໄຟນະ ມາຊົມເບິ່ງພິທີ ມາຊົມເບິ່ງຂະບວນເນາະ. ບ່ອນທີ່ເປັນແອັກທິວິຕີ ສາມາດໄດ້ເບິ່ງເມືອງເບິ່ງຫຍັງໄດ້. ໂດຍ ນີ້ພຽງແຄ່ເຮືອນດຽວເດີ ນີ້ຄື Little Lao House ນະ. ໂດຍ ແຕ່ເຮົາມີສາມເຮືອນເດີ ນີ້ຄືຊ່ອນເອົາໄວ້ແລ້ວນະ ໜຶ່ງຢ່າງນະ. แต่ว่า Little Lao Culture and Restaurant ນັ້ນມີບາງຢ່າງซ่อนอีกเยอะเลย ໂດຍ แล้วข้างบนที่เป็นชั้นสองโซเชียลนะครับ ก็มีอะไรบางอย่างซ่อนอีก ໂດຍ ຄົນນີ້ເຂົາซ่อนເກັ່ງຮະ ซ่อนดีเทล ซ่อนรายละเอียดไว้เยอะเลย ພາຜົມໄປເບິ່ງໜ່ອຍໄດ້ບໍ່? ໄດ້ ໄປ ໄດ້ເດີ ດຽວພາໄປ ເລີຍ ນີ້ແຫຼະครับ ຫຼວງພະບາງ กับร้านใหม่สามร้านในที่เดียว ไม่ใช่แค่ร้านอาหาร แต่ที่นี่คือบ้านที่เกิดจากความตั้งใจของเจ้าของคนลาวแท้ๆ ที่อยากรักษารสนิยมและรสอาหาร กลิ่นอายบ้านเกิดเอาไว้ ให้คนรุ่นใหม่และนักท่องเที่ยวได้สัมผัส ถ้าคุณกำลังมองหาร้านอาหารที่มากกว่าความอร่อย แต่เต็มไปด้วยความเป็นลาว จากใจจริงของคนหลวงพระบาง เชิญแวะมาเยี่ยม Little Lao House อาหารลาวใต้ที่หลวงพระบาง Little Lao Culture and Restaurant อาหารลาวแท้ๆ และชั้นสองโซเชียล ที่พักผ่อนชิลๆ ยามค่ำคืน ที่นี่หลวงพระบาง แล้วคุณจะรู้ว่าคำว่าบ้านในหลากหลายอารมณ์ มันอบอุ่นแค่ไหน